ເອົາຫຍັງ ເອົາຫຍັງ ມາຫາຫຍັງຈ້າ? ມາຫາຊື້ເຫຼັກຊື້ລາ ເອີຍ ມາຫາຂອງເກົ່າ ຊື້ປ່ອງບອກປ່ອງເບຍ. ທາງເຮົານະ ເຂົາມາຊື້ໂລເທົ່າກັບ 30 ເລີຍເນາະ. ໂອ້ຍ ໝູເອີຍ ໄປຂາຍກັນຍັງບໍ່ໄດ້ 30 30 ພັນພຸ້ນ. ບໍ່ໄດ້ ເຈົ້າມາຊື້ຕ່ຳໂພດ ໃຫ້ຊະ 40 ທັງຜູ້ທັນໄດ້ມາຊ້ຳ. ພັດລົມກໍຊິຊື້ ຊື້ ຍັງໄປຊື້ບໍ່ ຫຸງເຂົ້າແພງ. ໂລເທົ່າໃດນີ້ນະ ພັດລົມນີ້? ໂລ 5000 10 ພັນຊະ. ໂອ້ຍ ເຫັນວ່າກໍໄດ້ເຈ້ເອີຍ ເປົາໃຫຍ່ໆນີ້. ໝໍ້ຫຸງເຂົ້າກໍຢູ່ແຖວເຮືອນ ຂາຍອັນຄົນບໍ່ມີນີ້ເຈ້ ໝໍ້ຫຸງເຂົ້າຕາຍ ພັດລົມຕາຍ. ເອົາໄປ ມັນຫົກ ເອົາໄປ ໄດ້ຈັກໂລນັ້ນນະ? ອັນນີ້ 5000 ຫົວລະ 5000 ເບິດຫັ້ນ 5000 ເບິດຫັ້ນ 5000 ເອົາໄດ້ນີ້ຫັ້ນ 5000 ກໍຊິປະມານອັນ 5 ບາດ ພີ່ນ້ອງເອີຍ. 6 ບາດ ກົດໄປ ຈະໄດ້ໄດ້ຊັ້ນ ແດດກະແດດຈັ່ງຊີ້. ຊື້ແຕ່ເຫຼັກແຕ່ລາກະເທີຍບໍ່ ເອົາບໍ່? ເອົາບໍ່ ເອົາບໍ່ ຈະໄດ້ຈະເອົາໄປຊື້ເຫຼັກນຳ ຈະໄປຊື້ເຫຼັກນຳ. ອີຫຍັງລູກ ສອບເງິນສອບທອງ ສອບເງິນ. ຢູ່ຫັ້ນແຫຼະ ຢູ່ຫັ້ນແຫຼະ ແມ່ຄ້ານຫາຫຍ້າໃຫ້ກິນ. ໄດ້ເທົ່າໃດ? ໄດ້ຈັກພັນເກາະ? ຮະ? 15,000 ກີບ. ໄດ້ 15,000 ກີບ ພໍບໍ່ຮອດ 20 ບາດ ຍາຍອັນນີ້ ຂີ້ໂກງຂ້ອຍ. 10 ພັນກັບ 20 ບາດແລ້ວເຮີ້ຍ ຂີ້ໂກງແນວໃດນັ້ນມັນ ຂີ້ໂກງເຫັນໆນີ້ ເຈົ້າໄປຂາຍຕໍ່ໄດ້ຢູ່ ໄດ້ຢູ່ 15 ພັນນີ້. ເອງຈະຫັກໃຫ້ເບິ່ງຊະຊັ້ນ ເອົາຊະຊັ້ນ ເອງຊິໄປຖິ້ມໃຫ້ໂຕ ສຽວຕາເງິນບໍ່? ເອົາໄປຊະ ມັນຫົກ ເອງອຸດສ່າຊິເອົາໄປ ມັນຫົກ ເອົາໄປ. ເດ້ ເພິ່ນວ່າເຈົ້າຊື່ໆໄດ້ ເອົາກະເທີຍບໍ່ຈ້າ ເອົາກະເທີຍ ກະເທີຍ ທັງພີ້ ທັງພີ້ ໂລລະ 3 ບາດ. ຂອບໃຈຫຼາຍໆເດີເຈ້ເດີ ຂອບໃຈຫຼາຍໆ. ເອົາມາລະໃຫ້ພໍ່ໃຫຍ່ຊ້າງ ໃຫ້ພໍ່ໃຫຍ່ຊ້າງໄປຂາຍເຫຼັກຂາຍລາໃຫ້ຢູ່ສວນ ພີ່ນ້ອງ ໄດ້ຈັກພັນ? 86 ພັນ. ໄດ້ 86 ພັນ. ອັນນັ້ນໄດ້ 3 ໂລເຄິ່ງ. ປາດ ສາມສອບ ເຂົາຊື້ສອບລະ 30 ບໍ່ແມ່ນບໍ່? ໂລລະ 25 ພັນ. ອັນນີ້ມາໃຫ້ໂລລະ 20 ພັນ. ຫຶ? ໂຍມ ອັນກະປ໋ອງເບຍນະ ໂລ 25 ພັນ. ເອົ້າ ພວກໄອ້ລິນນະ 30 ບໍ່ແມ່ນບໍ່? ຈັກແລ້ວ ຄືກັນ ພວກໄອ້ລິນເຮົາຊື້ ຫຼຸບເນາະ 30. ເຂົາໄປເລາະ ພວກໄອ້ລິນ ອັນນີ້ເຂົາກໍຖືກແນ່ ເຂົາຂາຍໝົດນ້ຳມັນ ຂາຍໝົດນ້ຳມັນເນາະ. 86 ພັນ. ໄດ້ 86 ພັນ ເອົາມາ ເອົາໄປສາມ ໃຫ້ອັນນີ້ຄ່ານາຍໜ້າ ພີ່ນ້ອງ ໄປຂາຍເຫຼັກຂາຍລາ ຄ່າຂາຍເຫຼັກຂາຍລາໃຫ້ນີ້ ເງິນກະເກັບໄວ້ ເງິນນາງສະສົມໄວ້ ພີ່ນ້ອງ ເຫຼັກລາ ກະປ໋ອງກະແປັງ ທາງບ້ານເຮົານະ ເຂົາເອົາແຕ່ພວກເຫຼັກ ພວກລາ ພວກກະປ໋ອງ ພວກຂວດນະ ຈູດມື້ຄືນນີ້ ກອງບັກໃຫຍ່ໆໜຶ່ງ ຄັນເສຍດາຍກໍເອົາໄວ້ໃຫ້ເຂົາ ອີປິງມັນເອົາໄປຫໍ່ໃສ່ອັນນ້ຳມັນຂາຍ. ເກືອບໝົດນີ້ຄືບໍ່ຂາຍໃຫ້ເຂົາ ເຂົາຊິກອງເລີຍນະ ເຂົາບໍ່ ເຂົາຊິເອົາໄປຫຍັງ ຊື້ໄທເຂົາຊື້ເບິດ ຢູ່ໄທນະຊື້ເບິດທຸກຢ່າງ ຕາມເດີນນະ ເຂົາໄປຍັງໄປເລາະເກັບຂາຍທຸກຢ່າງນະ 100 ບໍ່ໄດ້ມີເດ້ແຖວ ກະດົງກະດາດ ກ້ອງເກິ່ງ ຫາກິນ ກວດເກັບ ບໍ່ໄດ້ມີເຫຼືອໄດ້ ຍາດກັນເກັບ ສູ່ກັນເຮັດງານ ສູ່ກັນເຮັດງານນະ ກວດອີ່ຫຍັງເກັບເບິດ ຍາດກັນ ເຂົາຂາຍໄດ້ເບິດເນາະ ຖົງຢາງຖົງຢາງບໍ່ນະ ກໍຂາຍເບິດຖົງຢາງກະ ຢູ່ທາງລາວນະຄະ ເອົາແຕ່ເຫຼັກແຕ່ລາ ກັບກະດູກໝາເຂົາກໍເອົາຢູ່ ກັບກະດູກກະດ້ຽວພັດເອົາ ກະດູກກະດ້ຽວຊິຍັງບໍ່ ກໍເກັບຄືກັນ ເຮັດເປັນນົວຂາຍ. ຊິບໍ່ອ່ອຍພາໄປຮັບ FC ຊິມາແຕ່ປະເທດອີ່ຫຍັງບຸ ປະເທດເມືອງນອກບໍ? ມາພີ້ເລີຍ ມາແຕ່ຄົນອັນນະ ມາຜູ້ດຽວເພິ່ນ ໄປຫາທີ່ນອນເພິ່ນຢູ່ຫັ້ນ ໄປເບິ່ງຕູບກັບພີ່ນ້ອງ ເພິ່ນຢາກນອນສວນນ້ຳ ໃຫ້ ກໍຊິໃຫ້ນ້ອງເມີຍມານອນຢູ່ເຮືອນໃຫຍ່. ບໍ່ມີກໍທັນມາ. ຢາກມີເງິນເດ້ເນາະ. ອີ່ຫຍັງລູກ? ເຮັດສະຖານທີ່ໄວ້ໃຫ້ແຂກຄົນມານອນພັກແທ້ເນາະ ພີ່ນ້ອງເນາະ ຢູ່ສວນ ຢູ່ທີ່ຂອງນາງຫັ້ນນະ ພີ່ນ້ອງ. ເຮັດເປັນສວນ ເຮັດເປັນຕູບ ເຮັດເປັນບ້ານພັກຢູ່ກາງທົ່ງ. ນີ້ນະຈ້າ ກໍມີສະວ່າຍນ້ຳຂອງບ່າວມີນີ້ຈ້າ. ແຂກຄົນມາຢາກອາບນ້ຳກໍໂຕດລົງນີ້ໄປເລີຍຈ້ານະຄະ ເພາະມັນບໍ່ໄດ້ມີຫ້ອງນ້ຳເດ້ພີ່ນ້ອງ. ບໍ່ໄດ້ມີຫ້ອງນ້ຳເນາະຈ້າ. ຫ້ອງນ້ຳກໍຢູ່ພຸ້ນແຫຼະ ຢູ່ເຮືອນໃຫຍ່ພຸ້ນ. ຖ້າຍາມກາງຄືນກາງຄ່ຳກະປວດຍົງປວດຍ່ຽວ ຂຶ້ນງອຍຕົງນີ້ຈ້າ. ນີ້ຂຶ້ນມາງອຍຕົງນີ້ ແລ້ວກໍຍ່ຽວພາດລົງໄປນີ້ນະຄະ. ເພາະວ່າບໍ່ໄດ້ເຮັດຫ້ອງນ້ຳໄວ້ເນາະ ເພາະວ່າແບບແຂກຄົນມາກະເທື່ອຢາກພັກກະມານອນນີ້. ເອື້ອຍເພິ່ນວ່າຂໍອະນຸຍາດບ່າວມີໄດ້ ຢາກນອນນີ້ເພິ່ນວ່າ. ແຕ່ບໍ່ຮູ້ວ່ານາງຊິຢູ່ໄດ້ຈັກມື້ເດ້ພີ່ນ້ອງ. ຊິມາຖາມນ້ອງເມີຍ ຜ້າປູໃໝ່ ດີແຕ່ນາງຊັກຜ້າປູມື້ວານນີ້. ປົກກະຕິກະ ເອົ້າ ວັນບໍ່ໄດ້ນອນນີ້ບໍ່ເມີຍ? ແຕ່ເຫິງແຫຼະ. ປົກກະຕິມານອນຜູ້ດຽວມື້ນີ້ນີ້. ນອນກັບນ້ອງທາມ ເພິ່ນມາກໍນອນກັບນ້ອງເພິ່ນຢູ່ນີ້. ມັນຮ້ອນຢູ່ ຮ້ອນ ນາງຮ້ອນ ຮ້ອນຢູ່ນະຄະ. ກໍພໍດີພີ່ນ້ອງ ຮ້ອນ. ມີແຕ່ປີກແມງເມົາເດ້ທ່ານ. ກາງຄືນກໍຮ້ອນ ກາງເວັນກໍຮ້ອນ. ບໍ່ທໍ່ຕູບນາງ ພີ່ນ້ອງ ຍ່າງເຂົ້ານະ ຍ່າງອອກມາເລີຍ. ບໍ່ທໍ່ຕູບນາງຢູ່ສວນ. ເຢັນ ຕຽງເທິງແຮງຄັກ ສຸດຍອດ. ເຢັນ ຄວາມເຢັນນະ ຂຶ້ນໄປນອນຫຼັບເຢັນວົງໆ ຕຽງເທິງ. ບັນຍາກາດຄ່ະ. ໂອ້ຍ ອັນນີ້ບໍ່ໄດ້ຫົດບໍ່ ຄືຊິຕາຍເລີຍ. ບັນຍາກາດນາງມານັ່ງຫຼິ້ນກໍຊີ້ແຫຼະ ແຂກຄົນມານັ່ງ ເອົາໂຕະມານະ ເອົາຕັ້ງໄວ້ນີ້ເນາະ. ຕັ້ງຮົ່ມເລີຍ ຕັ້ງຢູ່ຮົ່ມ. ຍາມແດດ ແດດສ່ອງພີ້ ກໍມານັ່ງຫຼິ້ນຊຸມແຊວຢູ່ນີ້. ເກັບອອກແດ່ ໃຫ້ແດ່ ນັ້ນໆໆ ເອົາໄປຍັດໄວ້ໝ່ອງຄອກເປັດພຸ້ນ ເທື່ອແຂກຊິໄດ້ມານັ່ງນີ້. ຂ້າງຫຼັງຄອກເປັດນັ້ນເດ້ ເປັດທີ່ຫຍົນເຂົ້າໄປ ໄປສະ. ອັນນີ້ກໍບໍ່ໄດ້ເຊັດເນາະ ມັນເປື້ອນ. ມື້ເຊົ້າບ່າວໂກເພິ່ນກໍມານອນຫຼິ້ນນີ້ ຕຸກເຕງ ຕຸກເຕງ. ດີແຕ່ມີຮົ່ມມີຮອຍພີ່ນ້ອງ ຢູ່ຕູບນີ້ກໍໄດ້. ດຽວເອົາເຂົ້າໄວ້ນະ ໄປໄວ້ຂ້າງຫຼັງພີ້ ພີ້. ເປັດຈະໄດ້ລວຍສອງໂຕ ງອດແງດ ງອດແງດຢູ່ນີ້. ກິບ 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 ກິບ. ມັນຊິບໍ່ ມັນເຫ່ຍບໍ່ ມັນຊິບໍ່ເຫ່ຍບໍ່? ມັນກໍບໍ່ເຫ່ຍເນາະ ມັນກໍລົງນ້ຳ. ຫາໝາກກ້ວຍໜ້ອຍໄປໃຫ້ໝູກ່ອນ ມີທາງຫຼັງນະ. ນັ້ນ ຄົນບໍ່ໄດ້ກິນ ໄປເອົາເຊຍມາສັບເອົາກ່ອນ ມາໃຫ້ໝູນ້ອຍ ໝູນ້ອຍເຈັບທ້ອງ. ຢູ່ນີ້ກໍເຢັນ ເຢັນ ຮົ່ມອັນນີ້ເນາະ ຮົ່ມໝາກສົ້ມສ່ຽວ. ໃຜມາພີ່ນ້ອງ ໃຜມາ ໄປມ້ຽນ ໄປມ້ຽນນະ ໄປມ້ຽນ ໄປມ້ຽນຫ້ອງພັກໃຫ້ພີ່ເຂົາໜ້ອຍຊິ. ໂອ້ຍ ມາເມື່ອຍໆກໍມ້ຽນນີ້ ມາກໍຈັ່ງມ້ຽນກ່ອນ. ມັນຄືໂຊມກວ່າເກົ່າ ຮະ ມັນຄືໂຊມແທ້. ໄປໂຊມໄປໄດ້ແລ້ວ ບໍ່ໄດ້ມີຄົນໂຊຄືມຶງເລີຍເນາະ. ຈະໄປຍັງໄງເນີ້ຍ? ອ້າວ ກົວຈະບອກມຶງລໍຖ້າອໍຢູ່ບ້ານ ຈ່າຍເງິນມາ ກຳລັງວ່າຊິເຂົ້າ. ໄດ້ຄຸຍກັບນາງລະ? ຍັງ ຄຸຍແຕ່ຜູ້ ນາງວ່າ ວ່າດຽວໆ ແລ້ວກໍວາງຫູໄປ ແລ້ວກໍແລ້ວ ແລ້ວກໍບໍ່ໄດ້ໂທມາເລີຍ. ນາງວ່າຈະໃຫ້ພັກກີ່ວັນ ເອົ້າ ທີ່ຢູ່ໄດ້ກີ່ວັນກໍຢູ່ ເນາະ ເອີ ບອກຢູ່ໄດ້ກີ່ວັນກໍຢູ່ໄປ. ຜູ້ໃດນອນພຸ້ນຊະ? ນ້ອງເມີຍ ປົກກະຕິກໍນ້ອງເມີຍກັບນ້ອງທຳເດ້ພີ່ນ້ອງ ນອນ ຮະ ຢູ່ບ້ານນ້ຳ ບໍ່ໄດ້ເອົານ້ຳອັນນັ້ນລົງມາແດງໆເນາະ. ທີ່ນ້ຳແດງນະ ນ້ຳໜອງເມື່ອກ່ອນໃສໆເນາະ ເຂົາໃສ່ປູນໃນຕະກີ້ນະ ບໍ່ໄດ້ເອົານ້ຳບາດານລົງແລ້ວມັນໃສ ມັນຂຸ່ນ ໃສ່ປູນ ແລ້ວກໍອີກຢ່າງນະ ປານັ້ນ ປາໃນນະມັນຫຼາຍ ປາໃນນະໂຕ 2-3 ໂລ ທີ່ປາໃນ ຄືວ່າປາໃນນ້ຳຂຸ່ນ ເພາະປາໃນມັນສຽນ ມັນຂຸດຖ້ຳມາເດ້ ມັນປີນຂອບສະ ແລ້ວມັນເຮັດໃຫ້ນ້ຳຂຸ່ນຊົ່ວ ແລ້ວກະປາໃນນັ້ນ. ໄປຫາເກັບອະໄລມາດູຊິ. ບັດນີ້ໄປຫາໂຕະຫາຕັ່ງມາຕັ້ງໄວ້ນີ້ດອ. ເກະມາຫາກວາດເລີຍຕິ ເອົາໄມ້ກວາດມາກວາດທັງ ດຽວເຂົາວ່າໄມ່ຕຽມໄມ່ເຕີມອີກ ໄມ່ຕຽມອະໄລຄະ? ກໍມັນໄມ່ໄດ້ລົກອະໄລນະ ມັນກໍ ມັນກໍມີແຄ່ນີ້ແຫຼະ. ກວາດອອກເລີຍ ກວາດແຕ່ແມງຕີນແມງນາງນີ້ແຫຼະ ແຕ່ມັນຮ້ອນເຫຼືອເກີນຢູ່ກາງວັນເນາະ. ວ່ານາງຈະຢູ່ໄດ້ກີ່ວັນ ມັນຮ້ອນ ເຂົ້າມານີ້ມັນຮ້ອນ ສາຍຟົງສາຍໄຟຍຳຍ່າງຢູ່. ອ້າວ ບ້ານຄົນເນາະ ບ້ານນອກຈ້າ ບ້ານນອກ ຄັນເຮັດຕາມສະພາບບ້ານນອກ. ຫົວອາຫານກໍໝົດລະ ພໍດີໄດ້ມານັ່ງເກືອປາ ໃຫ້ແກມານັ່ງເກືອປາເລ່ນໆນີ້. ໂອ້ຍ ໄມ້ພາຍຢູ່ພູໆ ອ່າງໆ ຢູ່ກາງນ້ຳ. ຫາໜໍ່ໄມ້ມາແກງ ໜໍ່ໄມ້ກໍຢູ່ໃນກໍນີ້ຈ້າ ຜັກຫຍ້າຄາຄິງກໍຂຽວທົ່ວທີບນີ້ຈ້າ. ເລືອກກິນວ່າຈະກິນແບບໃດ. ກວາດຍາກນຳ ມັນໂກງເລີຍເນາະ. ອີເມີຍມາມ້ຽນແລ້ວມາສອນກໍໄດ້ ມ້ວນໄວ້ໃນສາຍໄຟ ມ້ວນກໍມາ ເຂົາບໍ່ໄດ້ໃຊ້. ເອົາສາຍໄຟ ຕົວນີ້ຂາດ. ເພິ່ນກໍບໍ່ເຫັນຕັ້ງນານ ບໍ່ເຫັນ ຮ້ອນ ນາງ ນາງກໍຢູ່ຄືເກົ່າແຫຼະພີ່ນ້ອງ ນາງກໍຢູ່ຂອງໃນຫຼຸມຂອງນາງຄືເກົ່າ. ໄປໃສ? ໄປໃສ? ຊື່ໄປໃສ? ຕູບໃສ? ຕູບອັນໄມ້ໄຜ່ຂ້າງ ເຮືອນນີ້ເຫາະ. ເຢັນກວ່ານີ້ ອັນນີ້ຄືຮ້ອນວ່າ ຖ້າມັນປ່ຽນເຢັນບໍ່ເຢັນເດີ. ແຕ່ຊິເຮັດເຮືອນນະ ບໍ່ຕ້ອງເຮັດໃຫຍ່ ເຮັດຕູບໃນສອງໃນສວນ ໝູ່ພວກເຂົາມາ ເຂົາບໍ່ໄດ້ຢາກເຂົ້າມາດອກ ໃນເຮືອນໃນເຊາະໄອ້ແຈະນີ້ ເຂົາຢາກນັ່ງຕູບນັ່ງສວນເລີຍ. ເອີ ເພາະມັນເປັນສວນແບບລົມລື່ນ ຕົວນີ້ມັນກໍຈະຢູ່ເນາະ. ມຶງບອກນະ ມຶງໃສ່ກໍອົກນີ້ໄປນະ. ເອີ ຄືປີໃໝ່ມັນຍັງມາໄປ. ດູແຜ່ນໄມ້ໜ້າສາບຢ່າງຂຽວເລີຍ ພີ່ນ້ອງຈ້າ ສຳລັບສ່ຳນີ້ຈ້າ ສະຫວັດດີນະຄະ.